ገበይ ሰኔት ንሕሬ፣ መፋህመት ወዕሬ። ረቢ ለሀበዩ፣ ማና ጠቅሰበዩ። ማውዝ ዲበ ዴነ፣ ይኸው ታገሉኒ፣ ሰምሰረት ታይሰኒ። በዕላ ቀልባሪ፣ ለበራ አታሊ። ስያሐት ሐዋላት፣ ከሽከሽ ሊበል ባላት። እብ ዐቀል ንታሬ፣ ዕሽት ወሕዋሬ። ህዳይ ወስመያት፣ ኤማት ለውቀት ወሐያት። ገሃዊ ወባካቱ፣ መሓብር ወአድጋማቱ፣ አስሞር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። ህጅክ ወአጥዓሚቶ፣ ድጉም ወሐካኪቶ። ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ። እሺ፣ ደሐን በል። ሚ ቱ ፍጃንካ ዲተ ተመም ግንፈግ ምን ቤልከ? ያኸ ጋሪት ዐለት ዲብ ወደም ሴከ ሀጀር ትብል ረሳዕኩሃ። ጋሪት ሕነ ኢነአምረ፣ ሚ ጋሪት ተ? ደሐን ተ፣ ደሐን። መላከት አሚረ። ሐር ሄኒ፣ ኩሉ እናስ ለለአምሩ ሓጀት እግል ተአምሪ ትሐዘኝ። ላቱ፣ ናዲ ሰብ ሽርከት አምሰልናክ እበ ሰአነ መሽክለት አለቡ ደሐን። ደሐን፣ ደሐን። ሓጃት ናይ ብሕታ ከመ ላመ እግል ተአምሪ ሀለ እግልኪ። እሊ እናስ ምን ሐናፍል ህለ? አፎ ክእነ ሰትረ ምኜ። ተሐኖቱ። ረቢ ኖስከ ሌከ ሸሩ ክለአኒ። አነ ላኪን እለ ለሓብእ ምኜ ህላ፣ ስኪ አመርኮ፣ ስካብ ልቡ ለአለብዬ። ሰልማ፣ ሰልማ። አሃ። ሰልማ፣ ትላ ፊሻይ ከራ ፈሬትዩ። እሄ፣ ማ ፊሽ ልቡ ትሰአሉ ህሌኩም? ኪስ፣ ኪስ ግን ሐበቴ ወረቅ አላ ዲቦ ግሩሽ አለ። ግሩሽ? ግሩሽ፣ ሆ። ያ፣ መካሪትኩም ኖስኩም ተአምሩ፣ አነ በስ ርኢት ያና። እለ ጀበነት በይነ ግሳያት አኬታ ምን ህሌኮ? ጀበነት ትብሌክ እንቴ። ምን ጀበነት ለዐበ ሽቁል ደሰለ፣ ጀበነት ያ፣ ሪሻ ሄኒ። ጀበነት በስ ሐቆ ምስል ከይሰቴኮ፣ ሀ። ኩሉ ሮሰ ትረሸይ ተአተግልየኒ። ከዘሊ ወረፍ ፍጃነ ሳሊታ። ተዓረብ ወትል በስ እግሉ ስተ። ቃብል አሰሩ ኢትግበእ ማተ ክን ልብላ ሐቆ ይትበረከ ነፈር ቃብል አሰሩ ገብእ እለ። እላቱ። የለ፣ ምስኳን። የለ፣ መርሐባ፣ ምስኳን። መዓል ኼር። ስምዐኒ ቼገሱ። እለ አዳም ዮም ዓመት በለይ፣ ማ ሐስል እታለ? ሚ ቱ ማ ሐስላቶ ህግነ ትብል ሐንካፍ? ወላሂ አነ ዛቱ ለትፋጠን እግልዬ የለን፣ በስ መካይዱ ልትአመር እግልዬ የለን። ወእንተ አያም ዕል ፋጠነ እንተ ያነ ከአዳም እግል ትፈናቶ እግል ትፋርግ ተሐዘ ሌከ። አስማዕ ያ ሼክ እሱብ፣ አነ እሰአለከ ሌኩ። ያ ከልብ ካሪ እግሉ ሌከ ለአዳም፣ እትሊ ሸህር እሊ አዳም ሙ ወደ ህለ በዲር ዲብ ዓዳትና ወዲብ ሰዋልፍነ ላይ ዐለ። ሀ፣ በገ እሊ ዮም እሊ እንተ ጀማዐትከ ማጽአምከ ዐለው በለቱ ከለ ህምሩሽ ወለ መሱሎም። እት ቀብር ለሀለ እግል ትፍሀም ወዲብ ደሚር አዳም ለሀለ እግል ትፋርግ አቆ ትቤ፣ በስ ሓድራምከ ዐለው። ኤብ እንደ እንተ ህምሩሽ እት ልጻፍዐከ። አነ ዛቱ ምንከ ሐምቅ ሬከ ለመውዱዕ ምስልከ ለህርስ ያ ከዘ ምንነ ዐሌከ ለ። እሚ ተዘ ለተለፎን ምትሐዝ ምነ ሌከ፣ ያኒ ከረ ህምሩሽ እቶም ተተስል ትገይ። ባካት ነው ለላ፣ አዑዙ ቢላህ ምን። መለይ፣ መለይ፣ አነ ዮም ዓመት፣ አነ ዮም ዓመት ኬን ኮስ። ዐድ ግሪስ አምር ዲባና። እሊ መሻውር ለዲነቶ ኩሉ፣ ኩሉ አሬማ ቢያብለከ ሌከ በስ ከተረሳዕኮ። ሱብሓነላህ ቃድር። ዐደ ዝኽሩ ማጹ ምን ይዓልከ? እዘ ምትረከበት ከካልኡ ክትገይሱ ሌከ። ኢል ወሎ ሒለ ሳወ ጋሽ አምር ሌከ ማሚ። ምን ሳወ እንተ ዐዋተ መጸ። እዞ እግሉ ግሌታይ ጉዞ እግል ሐዞ ሌኮ። ብራወ፣ ብራወ፣ ብራወ ሪሻ። ሰኒ ወዴከ። እንተ ሬከ ፍክረትከ መረ አትፋይሐተ። ሰኒ ወዴከ። አነ ሕናመ ሬከ ብእንክርና በስ ግንስ ዴከ ዱልያም ለ። ሰምዕ ሌከ ዐምክ ቤት፣ አነ ኖሱ ተሐንተ ረብል ዓለሚን። ሰእየቼ ዲብኩም ዐባይ ተ ክታምር። አምበል ጎማትኩም ወሰዳይትኩም ሐቴመ ለወዱ አለቡን። በስ፣ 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 መብሩክ ዐሌክ፣ መብሩክ ዐሌክ። ሰኒ ጌሰ ትቤ? ሰኒ ጌሰ ሕጻን በስ አሽነኔና ብለከ ሌኩ፣ አሽነኔና። ነቁጠት ናይ ዲግሪ በመጽአ። አይዋ፣ አነ ኖሱ ክታምር ሬከ ትትፈከር፣ ትትፈከር። እንደ ደርስ ለጀን ሬካሁ፣ ከበሩ ዋዲ አነ ኩሉ፣ ኩሉ። አዘ ላኪን በስ መህሮቼ ሳድድ ህሌኩ። መህሮቼ ሳድድ ህሌኩ፣ አርድ ነበሪት እቡ። ሀረን ደረን ግሩ። ያ ሰላም፣ ያ ሰላም። ሰኒ ወዴከ ወላሂ ላዚም፣ ሰኒ ወዴከ። አነ ስምዐኒ። እብ ቀዳሚ እሊ ዐራ ሓሪት ለሰኔ ቤለው። በዲር ላተ ሐመቅከ። እንተ ሬከ እትሊ እያም እሊ ውላዱ ሰዋ እንደ ገይሰ፣ ከንቅጠት እንደ ጻብጠ ዶል መጽእ ወዶል ልትከረጅ ዐዙመት ወደ እግሉ ሀለ። እሊ ዘመን እሊ ሪሻይ ዘመን ዐዙሞታት ጋብእ ሀለ። አይወ። እለ እዲነ ተ ክሜል። ኩሉ ኩሉ ክል ጸበጥና ሬከ ዘነበ እንጸብጥ ወትመለሽ ሚና ገበል። ለዘነበ ሬከ ሽብሐት ሸምተቱ ምኒና ያ። ምን እንዴ ትልከና? ደሓን፣ ደሓን። በስ ቱ ለዐለት ያ። ደሓን፣ ደሓን፣ ስምዐ። ደሓን፣ ደሓን ቱ። ስሜትከ እብ ድቅማትመ አፍግራ ቤለው። አዜ እንተ ሬከ እግል ልበድሑከ ዐዙመት ገናዲት አዳም ለተትሃጋ ሐቀ ወዴከ እግሉ ለዐድ ኩሉ ሪሻይ ክነ ወደ ወሪሻይ ክነ ፈዐለ። ርኤኩመ ለዐዙመት እግል በድሑ ለወደያ እግል ኢበሎቱ። ሕሽመትከ ወስምዐትከ ህዬ ለዐል፣ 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 ምን ለዐል ሐዳር ልትበረ። እያ፣ ይኮ፣ ይኮ፣ ይኮ። ምን ለዐል ሐዳር ላተ ይሐዜ። አይዋ። አዜ አካን ትብጻሕ ታና። አይዋ። ወንታመ ዱካን በይነ ሐት ጉሌ። መርሐባ። ያላ ዐቡድ። ረቢ ይስዴከ። መርሐባ። መርሐባ። ክልም ጸካት። ያላ፣ ያላ። ክልም ጸካት። ያላ፣ ያላ። መርሐባ። ቻው። ሰላም። السلام عليكم. عليكم السلام ورحمة الله. أهلا وسهلا. أهلا وسهلا. كيف الحال؟ كيف الأحوال؟ ሪሻይ፣ ሚ ቱ ዮመተ ለገጽከ ገጽ ከራስ ናይ ሕሳብ ምን መዋስለመ ለሚ ደሐን? ከራስ ሕሳብ ከፎት ያ። አነ ሸር ለቤ አልሐምዱሊላህ ሰኒ ሌኩ። በስ ረቢ ለአስኔከ እንዲኮ ሪሻይ ህዌ። ዮም ላቱ ለገጽከ አለጊት ናይ ልብያ ለልሳስዕ እተ ዐለ ዐሪብ መስል ዐለ ሰራህ ገስለከ። ዐጀብ ቀደም ኢቲበልየ ሼክ እሱግ። ዮም የኒ ከላስ ቄድራይ ናይ አግጻት ለቀርእ እንደ ገብአከ ከአግጻት ናይ አዳም እልክ ቀርእ ወዲብ ሖሳት ወደ ለይከ። ዐጀብ ቤለ ረጀብ። ክለ ዮም ብየ ዲብ ልብን ወዳግን ሰርቀ ዲብ ቤሎ። ደሐን፣ ደሐን፣ ደሐን እንተ አትጽርሐና። ስምዐኒ ሪሻይ። ቶቤኮ ዮመተ እለ ሳልመ በስ ምነ ቤት እንደ ትመለእ አፍገረተ ከመስለኒ። እግልሚ ወል ማለ ያኒ ክዳር እንደ ኢትዛቤ ወሓጀት እንደ ኢትነስእ እገርካ ተስሕብ ጋይሰ እንተ። ወሳልመ ህዬ፣ ኢኮን እብ ሃልከ እንደ መጽአከ፣ ክልኦት ኪስ እቡ እዳይከ እት ልትደለል ምን መጽአመ ኢትትቀደር። እንተ ስምዐኒ፣ እምበል ፍተን ብሽቁል ብዕድ አለብከ፣ ለሱቅ በርደት ከምስለኒ። ሱቅ ባርድ ሀላ ክማ ለቴልከ ወበራዳትመ ወሰነ ህሌከ። ላኪን ሕነ መለየዘ ኤታን ሽቁል ሐዲስ ፍጉራም ህሌነ። ሚ በርናምጅ ቱ? ደሐን፣ ደሐን ሐር ክምሰል አትመምናሁ፣ እስትራቴጅየት እግል ነስለኩም ታቱ በስ። ዐጀብ፣ እየ እንዴ ተስል ዜነ ኤታናት ተአትፋግር ህሌከ? እንተ ያከ በይንከ፣ ሚ ቱ ለአሽቃላት ለኤታን ተአትፋግር እግሉ ህሌከ ይንመለ? ስማ፣ ስማ፣ አነ ያ ሐቢብ ሐው ቀናጽኮ ቀሊል አዳም ኢተምስለኒ። እሊ ድራሴታይከ ኢኮን ያኺ፣ የሚን ብላህ ዑለማ ናይ እዱንያ ኩሎም ሙባሐሳት ምን አብራሂም ፍጉራይ እግል ንውዴ እንደ ቤለው መስደር ዕልም ይትናፈዐው ብዬ ምን ገብእ ትርኤት ያ መጥሙስ ዋሕድ። ያ ረቢ በስ አቅልል ዲብነ ወያ ረቢ ከላተ ወዳቅ ባህበነ። ወላሂ ረቢ ምን ውሐይዝ ዲብ መዐደይ ወምዝላም ዲብ መጽሀይ ሊዴነ ይው። እለ ትብለ ሌከ ላኪን እዝን ኢነስአ ወሐንገል ኢልትከበት ተ በስ። ከስምዐኒ በለይ። አሽቃል ዱካን ኮፋ ሀለ፣ ኮ ገይስ ሀለ። እሊ ምሰአል ሐዜከ ዲቡ መውሱምናቱ ማሚ። ከመ እንተ መውሱም ናይ አራንሺ ወናይ ማንጋ እግሉ ትጻበር። ሕናመ እሊ ሒን እሊ ርኤከ፣ ከመ እሲት ዐምሳት ብዙሕ ነሐስብሉ ወብዙሕ ነዐልብሉ። አይወ። እግል ብማስላከ፣ እግል ብማስላከ፣ ሕነ ርኤከ በስ መረ ዋሕድ እሎም መጀኒት ሰለስ ዶል እንከስም ምኖም። ሐቴ ዶል ለሰወ ገይሱ። ወለካልኣይት ንቃጥ እንደ ጻብጠው ዶል መጽኦ። ወሳልሳይትመ ህዬ ምነ ኩልየት እንደ ትከረጀው ዶል መጽኦ። በስ ኩሉ ለአክያር ዲብናቱ በስ አስክናቱ። ጀለ ጀላልከ ሞላዬ፣ ጀለ ጀላልከ። እሊ በስ እብለከ ህሌኮ። ሐተ እንደ ይደለ ያነ ትጋልጽጽ። እሊ በስ መግሀፍ ቱ ክሜል፣ መግሀፍ። ሐዳር፣ መውሱምከ እንደ ደመንከ፣ መውሱምነ ኢትክለአነ። ሕነ ርኤከ፣ እምራዱ ዐፍሽ ለዛህበ ወሽነጡ ለመልአ፣ ብራቮ እምብሉ ወንትከበት ምኑ። ወለአበ ህዬ ይንቀስቡኒ። ሰምዐን ሌከ፣ ላኪን እሊ መናሰባት ወስርሓ ወመትከባት ረቢ ለአብዝሑ በል በስ። ደሐንቱ ለግያስ ወለመትከራጅ ለይላቱ አምራሙ ህሌነ ክሜል። ወሎም ለአጀኒት ያነ ለኑቅጠት እንደ አምጽአው ምን ሳወ ለለአቃብሎ፣ ህቶም ህዬ እግል ሚ ተሐዝዎም እሊ? ሱብሓነላህ። እሎም ርኤከ ክለ ዶል ልሸንከሉ። አይወ። ዶል ገይሶ ሴፋሆም ወተረቦም ምኒናቱ። ወሐሬማ ህዬ ንቃጥ እንዴ ጸብጠው ከምሰል መጠው፣ ለዐዶታት ዐዙመት ሰበት ወደ እግሎም፣ ለአክያር በርስ ኩሉ ሽፍርነ ለዐይድ። በስ። አይወ። ከለ ሐቆ ገበት፣ ያኒ እት ኪተት ናይ ብዕዳም እነብር ህሌና ኢትብለኒ መለይ። ስምዐኒ፣ እንቱም ያኒ ትሸክፎ ህሌኩም እንዴ ትበው ህዬ ተአስእሎም ኢፋልኩም። አምሐዳር፣ አምሐዳር ልብሎ ውላድ ገንም አምሐዳር ግኒ በላከ። ሕነ ለኪሞም ሕናመ ቅዌተ አለብነ። ሰኒ ህሌከ። ስምዐኒ፣ እሊ ድካነ ድካን ሾረት ኢኮን፣ ድካን መክሰብ ቱ። ወመክሰብ ህዬ እበ ለመጽአ ልምጸእ ንትሀልፈቱ ወጨም ትርጂመ ነብሉ ይበ በስ። ትትሀልፎተ ወጨም ተጅባብኩም። ጀለ ጀላልከ ሞላዬ። ከእንቱም ያኒ ለኦሮት ሐቆ በዝር ወከይ ሓል ከይትርኦ ህዬን ያኒ ተአስእሎ ወትናስሑ። ስምዐኒ ክሜት፣ ምክር ሰኔት ሴፈ ፈንጎሕ ተ ብልምናሰበ። ፈንጎሕ ረበ አምር ሀለ። ሕነ እንጄራነ ነሐዝ ህሌነ ወሐዳር ሚ ትብል ህሌከ? ቀስክ አሰር እንጌረ ኢትብዴ፣ አሰር እንጌረ ኢትብዴ። አልአክራማ እት እድንየ እት ሀለው ከድሞ ለክሜት። እለ እድንየ ኩል ረእሱ ኢትእመነ ጣይሑ ከጸብሕ መሴተ። ስብሓን አላህ ቃዕደ ያ ጀማዐት አልኬር። ለአዳም በስ ለኤማኑ በስ ያኒ ትሰለበ። ትሰለበ ለኤማኑ። ነፍሲ እመ ነፍሲ ስብሓን አላህ ቃዕደ። ስምዐኒ ሼከሱ። አዜ ኤታን ትብለነ ጸንሐከ፣ ለኤታንከ ሚ ቱ እንዴ አስእለናቱ። አይዋ፣ ኤታን ለሽቁል ለእሉ ፍጉራም ህሌነ ኮ ትመስለኩም ውላድ። ሕና በርናምጅና እብ ኮፎ፣ ያኒ በርናምጅ ናይ ዐዙማት ወመናሰባት ምሰል ርሕብ እግል ንውደ ስቱታም ህሌነ። ያ ሼከሱ፣ ዐለይከ ለአነ ኩል ረእሱ እሊ በርናምጅከ ልፈም እግልዬ ሀለ፣ እፍሀመናት ዐለይከ ለ። ኢትሽፈግ ያኸ እግል ትፍሀሙ ትብራሀ። ትለተነኒ። ሼክ ሱግ፣ ሱግ እንደ ሐዋነ ዲብከ፣ እብ ምጅተማዕ ለእግል ተአብዴ ኤታን ተፈግር ህሌከ? አነ እግል ተጥዊር ናይ ምጅተማዕ ቱ ለብጉስ ህሌኮ ያ ተዕባን ዋሕድ። ሐር ሄኒ እት አሙረ ለሀለ እግልኩም፣ ያኒ እሊ ሳርሖት እስክ ሳዋ ወሐሬታኒ ለደረሰ ንቅጠት እንደ ነስኦ መጽኦ ምን ገብእ መትከባቶም ለገብእ ለሀላ። እሊ ዐዙሞታት አምር ህሌከ፣ ያኒ እግል ተክሪጆም ወምን ሳዋ አቅበሎት ወኮሎጅ እንደ አተው ለናይ ተክሪጆም መትከራጅ ለገብእ ለዐለ ዐዙመታት እተ አካኑ ዲብ እንቱ። ምስል እሊ ዐዙማታት እሊ ለትገይስ፣ ያኒ ናይ ብኡሳም ዕሬ ወናይ ሕድጎ ናይ ሰብ ጼዋ፣ እሊ ዐዙማታት እሉ እተ ምግቡ እግል ልእተን ሐዝዮ ህሌነ። ቀደም ኢትበል ሼክ ሱግ። ስምዐኒ ሼክ ሱግ። እንተ ዐለይከ ለምን አዳም በል አጃብከ እግል ትማሊ ወግሩሽ እግል ትጃቅፍ፣ ሐተ ምዕል እግል መስለሐት ናይ መጅተማዕ እግለ ፍኩር እንተ፣ ያከ ፈክር ዐለይከ ለሼክ ሱግ ያክ። መጅተማዕ መለይ እግል እብራሂም ፍጉራይ ተለ እንደ ቤላ ለሐስበ ርያምን አነ ከሰኒ እቡ። አና ያ እግል ተአምሮ ለህለ እግልከ፣ እብ ኮፎ ክምሰል እከስብ አወለይት ታክያት ወምትንካብየት እግል ተአምር። ሸዐብ ሄኒ ኮፎ ተብዲር ወደ እንደ ይገብእ፣ ኮፎ ክምሰል በዝር ወማል ለአፈግር እላመ ሀደፍ ናዬ ተ። ምንኮር ተለ፣ እለ ምንኮር ተ ሼክ ሱግ። እዘ ህዬ እግል በርናምጅ ናይ ሕድገ እሉ ዐዙመት ትግበእ ትብል ህሌከ? እለ ኩሉ ይገብእን። እለ ኩሉ ኩሉ ይገብእን። እለ ለዐዙመት ለንቃጥ ለአምጸው ወለትከረጀው እግሎም ለትገብእ ለህይ ዋጅብ ወበጃዕላት ለህይ። እናጸና ናይ ንቃጥ በይኑት በስ እዞም ምኑ። ሕነ ዛቱ ያኒ እግለ ሕድጎ ደረጃት ዋይዳም እግለ ህሌነ ሰለስ ካፍላም ህሌነ ተአምር። አየ። አወለይት ሕድጎ ለሐድጋ ድርፍን ወዴርሆ ዋይዳም እተ ህሌነ። አይወ። እት ካልአይት ለተዐዳ ህዬ ክልኦት ብጉዕ ወኦሮ ደቤለ ዋይዳም እተ ህሌነ። አዳም ሐድግ ኢመስለኒ እብለ ሓለት እለ። ሳልሰይት እተ ለተዐዳ ሙባሸረተን፣ ያኒ እለ ገድም ለናይ አከር ዕቅባለት አለባት አይኮን። ብዕራይ ረጋዝ እኩይ አደቡ። ኩሉ ኩሉ ምስል አብዕረት ለኢትጻመደ ረጋዝ እግሉ ድብ ክምሰል እብል እግል ንውደዮቱ እግል ዲመ ለዳይም ዶም ረእሶም ልብሎ። ባው፣ ያ ጀማዐት ልከ። እለ አክር ዘማን ቱ። በደል ተተዓረ ወተአሳኔ፣ እግል ሕድገ እግሉ በርናምጃት ናይ ሐፍላት ተዳለ ህሌከ። ስማዕ፣ ስማዕ ሪሻይ። እናስ ወእሲት ያኒ ክእነ ናይከ ወናይ ሳልማ አስባሕ አስቦት መዕረከት ወትዞዕ ለአጻብሖ ገብኦ ምን ገብእ፣ ሕነ በስ ከፎ ክምሰል ልፈናተው ቅሩራም ህሌነ ወበርናምጅ ፍጉራም እግሎም ህሌነ። አዳም ያኸ እት መዛዋት እግል ልንበር አለቡን፣ እብ ራሐቱ እግል ልንበር ቡቴ ያኸ። ሐርመ ለበርናምጅ ለመፈናታዮም ናይናቱ። ኮንፌት፣ ባነር፣ መዋሰላት፣ ዲጄ፣ ሳውንድ ሲስተም፣ ካሜራት፣ ዐበይ ቃዓትመ ሐዘው ምን ገብእ፣ ለአኑ ህቱዎም ኢልፍህሞን ምስል በአስኩል ዶለተ እሊታት እቱ ኢለአንተብሁ። እሊመ ምን እናቱ። በስ። እለ በስ እተ ይምበልስ ተበለ። እለ ናይለ ሕድጎ ወለ ወልበ ለጽናሕ እግልከ። አነ ላኪን ክም ረአዬ ርኤከ እሎም አጀኒት ለንቃጥ እንደ አምጸው ከለ ዲበ ኩልያት ዲቡ ለልአቱ። እተ ናይለ ዐዙማቶም ምን ሐስብ ሰኒ ዐለ እብል። አይዋ፣ ሰኒ ሀላ። እላ ተህግያ። ሰኒ ሌከ። አይዋ። يا جماعة الخير፣ አነ ህግየ አጽባጥኮ። ለጅነት እጅትምዕየት ሌጠ ሰዓት ተመት ዲበ እግል ኢጊስ ዐለይከ አላ፣ ምንኩም ፋኢደት ርኤ ሌኮ አነ። ዐጀብ። ናይለ ሕድጎ። እለ ነጃት ህዬ ሻሂ እንዴ ዐቤት እግልነ በያ ሸተተት። በይ፣ እግል ምጽአቱ እንዴ ትበበ ሀበዴት። ሸቅል ቤት ገሌ ለሀለ እግለ ንስደያ መስለኪ? ደሐን ቲ ንዳግም። ስምዒኒ ነስረ፣ እሎም ዐድ ስቲፍ ደሌክዮም፣ ለወልዶም ንቅጠት እንዴ ሀምጸ ዶል መጸ ምን ሳወ ዐዙመት ምን ትመስል፣ በስ ክምሰል ህዳይ ሓለፈዋ እግሉ። አነ ላቱ ይአየትኳ፣ እግልሚ እት አላት ምህሮ ከም ልውዕል ኢወደው። ያ ለጢፍ፣ እሊ ኩሉ ንቃጥ እንዴ ጃቀፋ እንዴ መጸዮም ዐለይከ ለጭንቡያም እግል ልውዐሎ፣ ለአዳም ህዬ ምን ልብሎም? ከም በልባዘ ልትጸበሩ ለህሌት በዘሕ፣ ማ ዐዙመት አትሐዜቱ። የአመርክ በገ፣ እሊማ ወሮት ምነ አትናያቱ። ጅናከ ንቅጠት እንዴ ሀምጸ ምን ሳወ ዶል መጸከ ዐዙመት ወዴከ እግሉ ምን ገብእ ዝያድ ፈድብ። ገፍቴራይ ወሞባይላይ እንዴ ዛቤከ እግሉ ላኪን፣ እምበል ለጅነ ወለ እሙ ምን ለአምረ እግልከ? ሰልማ፣ አነ ምን ዐጀ እንዴ ፈግር ለርኤክዋ ኖሼ አምራ። ዐጀብ አዳም ኢልበለና እንዴ ቤለው ለወደዋ ዐዙመት፣ ሽንርበ አስክ ለትመቅጠን ህሌት። እሊ ላቱ አፍካር እኩይ ቱ። በገ ከረ ሼኮ ሱግ ለልሐስቡ እሎ እግል ነአስእለኪ። እግላ ንቅጠት ሀምጸ ወለት ደሐረ እንዴ ገብእ፣ እግለ ትበአሰ ወለት ሓደጋመ ዐዙመት እግል ልውደው እግሉ በርናምጅ እፍጉራም ህለው። ከበሮም እሊ ቱ። አላ፣ ከሊ ከረ እንቲ ወሼኮ ሱግ ትቡሉ ለህሌኩም አውሃም ቱ፣ ወምን አማን ህዬ ለሬማ ቱ። ነጃት ግድም ደሐን አመርነ ለዕባየት ለበር ወላ ክርበቱ፣ እስክ አዘ ባድም ምነ ይሀላ። እንቲ ህዬ እተ አካን ርኤኪ እሉ ኩሉ ልትሃገይ ህሌኪ። ሐረ እድንያ ዐለይከ ለሳምን ተ። ሳምን ተማም ትትመተዕ ዲበ ሐቆ ሀምበር ክባባይ እግል ትግበእ ምናቱ። እንቲ ህዬ ሕሻኪ ንኢሽ እንዴ ክም ደለልኪ። አላ ሰልማ ኢደሌኪ፣ ዕባያት ትበር ዔብ እንዳ ምሰልኪያ ትትሃገይ ህሌኪ። ዕባያት ትበር ክማ ደሀብ እት እሳት ልሉዕ ቱ፣ ወበዐላ ህዬ ክምሰል ገመል አሰራ እላ ረአይ ልትዋሌኒ፣ ወለእላ ወዴ ሄኒ እብ ሰበብ ወእብ አምር ትወድያ። ወሐሬ ሄኒ እንቲ ብሩር ኢትቅበቢ። ያ ለጢፍ፣ መለይ ንሳሌ ኢትብጋለይ፣ አነ ብሩር እቀብብ ይህሌኮኒ፣ ለህሌት ተ ለትሃጌተኒ። ለህሌትማ እበ አካነ እግል ንትከበታ አለብና፣ እኪታ ወሰኔታ፣ መንፈዐታ ወመደረታ እንዴ አሌሌና እግል ንትከበታ ብና። ምስልከ ሀጀር እንዴ እብል ኖሱ፣ ህግያዬ አትረሰዕኪኒ። እሊ ምስጢር ለሪሻይ ሳትሩ ምኛ ዐለ አመርኩ ኢኮን፣ እሊ ወዳሕ ወርኤኪ ለምን ሳወ ንቅጠት እንዴ ሀምጸ ለመጽአ። እግሉ ዐዙመት ናይረት እግል ልውደቅ ለሐስብ ህላ። ወእንትንማ እተ ሸቅል ምስልዬ ዐዙማት ህሌክን። አወል ግላ ዐውቴሁ አሰናይኩም። ሐሬ ሄኒ አነ ለዐዙማት ይአይዱኒ። ወለእላ ብኩም ሄኒ እግልሚ እት ድራሰቱ ወመንበረቱ ይትወድዋ። ያ ረቢ ክርዐ ለወለት እላ። ስምዒኒ። ከብድከ ደልየ አለቡኒ። ማጠንከ ላኪን ሐሪር እግል ተአልብሱ ብእከ። ሐረ ዐድ ሪሻይ ወልዶም ሐበነው። ወሰልማ ህዬን አምዕላ ጸዐዴት እተ ትከፌነ። እዲነ ህዬ ፋለ ለሐይስ። አነ ወነጃት ላቱ እትሊ ጋሪት እሊ ኢትትላከይና። እት ብዕድ ላኪን ግላ ጀና እግል ንስዴ እንቀድር። ወደሐንኪ። አምሰልኮ ከትገደልኮ ትበ ሐጪር ረአሰ። ሕነ ህይ አምሰልነ ከአሰአልናክን። ምን መጸ ምጸ መርሐባ ብክን ወምን ኢትመጸ ህይ ጸዕዳት ህሌክን። አነ ሰልመ ላኪን ግተ አምሪ ዐዙመት አዳም ለለትሃጌ ወዴኮ ምን ገብእ በዲር ሰልማይ አነ። ደሐን ወዐል፣ ደሐን ወዐል ቤት ተክቤ ላይ እግል ነጃትመ። እስኮ። ረቢ ልስዴኪ። ስማዕ ሪሻይ፣ መለይ ለዐዙመት ለሕድጎ ላቱ በስ እንተ ለልብከ አብዐ። ሸንኬከ ምነ። እለ ዐዙመት ተክሪጅ ናይለ ወደ ሑከ ሄኑ ኮጀር እግል ሀለ ኮት ገብኤ። ለሀ ናይ ፈራሰት ሐበን ተ ተአምር። አ? እግል ፈረዕ እንዴ ኢገብእ፣ ገቢለት ሰበት አሽነነ ላዝም ዐዙመት ገብእ። ገቢለት ለአሽነነ ትብል ለሌከ ቱ ከም አምጻመ እለ። ያ ክም ትብል ሌከ እንተ እሊ ምን ሳዋ አክያራት ነጃቀፈ ቡ ማጸለ። ብላይ። አይዋ። ተስለም ወላሂ ራይሐከኒ ያ ሪሻይ። እለ ይወዴከ ምን ገብእ ኖሱ እንተ ናስ ሐዋን ክትግበእ አስለከ። ያ አኺ እለ ሕጻን ለዐዙመት ምን ቤት አስክ ሳዋ ለሳረሕ። ወሐሬ ታኒመ ሄን ንቃጥ እንደ ነሰከ ቤቱ በዐዙመት ለለአቀብል። ብትአምር ለህለ እግልከ። ሐሬ ያኒ ኩልየት አተ ምን ገብእ እንደ ተዓወተ በስ እብ ዐዙመት ክምሰል ለአተምም ሸክ አለብዬ አነ ሸከሱ። ምስል ህሌነ። ምስል ህሌነ። ከቡት ከሌኮ። ወእንታመ እግል ትስዴኒ ቱ። ላኪን ስምዐኒ፣ ስምዐኒ፣ ስምዐኒ። እለ ዐዙመት ናይለ ሕድጎ ለቤካ ላኪን ኬን በል። አለ ሪሻይ፣ ለዐዙመት ሕድጎ እግል ምትፈርር ምነ ህሌኮ፣ አነ ቃብያ ይህሌኮ። እንተ ዶልከ ከተሀደ ወተሐድግ ሰበት ገብአከ፣ ለእምር ዲብከ እግል ኢልክበድ እንደ ትቤ ቱ። ደሐን እንተ ድላ በስ፣ ዘይዶ ለበነ ተዐወት። ሰላሙ ዐለይኩም ውላድ። መርሐባ ዐለይኩም ሰላም። አዮ ብኼር። መርሐባ። ሪሻይ፣ ኪሞ፣ ተፈደል ያ። ተፈደል። አህለን ወሰህለን። አህለን ወሰህለን። ቱ ውላድ ደሐን በሎ ደሐን። ለጀልሰትኩም ክነ ምን ሐፍነት፣ ያኒ፣ ወለ ህገጊትኩም ወለ አስዋትኩምመ፣ ያኒ፣ ሽውየ ትዋቀለ ከዐለ። ዐም ሐዳር፣ ምንኮር ለሳምዕ ህግያሁ ትዋቀል ወመረዊመ ወታውት። የቤቱ ምጀሬ። ይሁ ምን ሸይ ከሱክ ምንኮር እበ ማጽናል። ህግየ ቀደም ለስምዕት ለኢኮን ወሪት እበ ማጽናል። ቀስም ዐኑ መለይ። አወል አዴት ያኒ ሚ ቱ እሉ ለምንኮር ለትብሎ ለህሌከ እሉ አፍህሙናቱ እንደ ሰኒ አፍህሙናቱ። ከስምዖኖ ቢያዳ። ምንኮር ኢኮን ወሐቴ። አና ፍክረት አምጻኮ ወሎም ጀማዐት ክመ ሰአልክዎም ታ። ለፍክረቼ አበዋ። አበዋ። አይ። አዜ ምንኮር ልብሎ። ከፍክረት ምዶል እኪት እንደ ገአት። ፍክረት ሰኔት ታ። ላኪን እለ ፍክረት ለእለ ተሐስቦ ህሌኩም ወለእለ አምጽዋም ህሌኩም እንቱም፣ ያኒ ፍክረት እግል ምጅተማዕ ለትናፍዕ ተ፣ ሚ ፍክረት ያኒ እግል አፍራድ ወመስለሐቶም ወመክሰቦም። ያ ሐዳር፣ እለ መክሰቦም፣ መክሰቦም ትብል ህግያ፣ በስ ኢአመት ሌት መስል ይቸሌት አና። መላይክ ቤን፣ እሙም ከህለ አለቦ ወለ ሰብር ደ እስብር እነ ለአውላድ ያኒ ለፍክረት ምነ አፉሆም ንስመዐ ህደገነ። ሐር ህዬ ዲብ እድንያ ዳይመን ተቅዪር ለለአመጽእ ፍክረት ጀዳድ ተ። እዛም ሐዳር። ፍክረት ለሐቴ ሰኔት ናይ እሎም ንቃጥ ለአምጸው ወድል ትብል ህሌት። ለሐቴ ፍክረት ላኪን ኬን በላ፣ ኬን በላ። ያ፣ ያ፣ ያ። ላ፣ ላ፣ ኬን በላ። ደሐንቱ፣ ደሐንቱ ተ፣ ስሉናተ፣ ስሉናተ። ሚ ትመስለኩም አቢ ሐዳር? ሕነ እትሊ ድዋርነ ልትጋየስ ለሀለ ዐዙማት ወፈራህ ያኒ። እስክ ሳዋ ሳርሖት ወምን ሳዋማ ንቃጥ ክም አምጸአ መትከባት ወሐርመ ምን ኩልየት ሐቆ ትከረጃ ዐዙማት። ያኒ በርናምጅ ናይ ዕሬ፣ ናይ ብኡሳን ወናይ ሕድጎ፣ ናይ ሰብ ጼዋ፣ እሊመ ያኒ እትሊ ጅወ እሊ በርናምጅ እሊ ዐዙመት ትግባእ እግሉ ወእብል ህሌኩ። እንተ ድጋማ ሚ ትቤ? ድጋማ እንዴ? ላኢላሀ ኢለላህ። አቢ ሐዳር፣ አቢ ሐዳር ሕርየት ነፍስ ለልቡሎ መፍሁም ሀላ ያ ጀማዐት አልኬር። ሐሬታን አዳም ያኒ እብ ሕርየት በይኑ ነብር ሀለ ምን ገብእ፣ ሰኒ ሙርታሕ ምሱሎ። እተየ ዐልካ፣ እተየ አምሴካ፣ እለ ናቅሰት፣ እለ አምጼእ ለልቡሎ አለቡ። ሐር እንዶ እንት ነብር ፍሪ ያኺ። ፍሪ። ሱላ አለቡ እለ ሄለ። አማ ሐዳር፣ እሊ መሽሩዕ እሊ፣ ሕነ ይህሌነ ዲቡ፣ ክሉ ክሉ በይኑ ሀላ። በይኑ ሀለ ዲቡ በስ። ስማዕ፣ እንተ ያ ሼክ እሱ። መርሐባ። ስማዕ። አወል እለ ፍክረት ለእለ ሓስብ ህሌከ፣ ሰምዐነ ህሌከ፣ እለ በነ አደም ኢኮን፣ ሼጣን ኖሱ ሓስበ ኢለአምር ወፍኩር ዲበ ኢለአምር፣ ሰምዐነ ህሌከ። ምን አየ አካን ቆለልከ? ምን አየ አካን ቆቀልከ? ምን አየ ቆቀልከ እለ ፍክረት? ካስ ናየ ተበህለቱ። ስማዕ፣ ሕነ ነአትዓሬ ወነአትመቃሬሕ ወነአትፋተን ዲኮን፣ ክሉ ረእሱ አዳም ይንፈንጥር ሕነ። አይወ። ሐዳር አነ ርኤከ በስ በርአዬ፣ እለ ፍክረት ሼክ ሱግ ሰበት ተአሸቄነ ሰኒ መስል ይችል። እግል ሚ መስለኩም? ዐዙመት ሐቆ በዝሐት መዛባይ እስቤዘት በዝሕ። ላኪን እለ ሕድጎ አዑዝ ብለህ ምኑ በስ፣ እኩይ ቱ፣ እኩይ ቱ። የው፣ አፈ እሊ ንወዴ ሕነ፣ እለ መናሰበት ናይለ ዕሬ፣ አፈ እግለ ኢነፈይሕ ወኢነዓብየ ከዐዙመት ኢንወዴ። ጀለ ጀላልከ ሞላይ። እሊ ማትለሻላሽ ቱ እሊ ክሜል። እንተ ያኒ መረት ሐቴ ደግፍ ወመረት ሐቴ ቦሮ እንክር ህዬ ትትቃወም። ሕነ እብለከ ህሌኮ ለዐዛይም ናይ ሕድጎ ልግበእ ወናይ ዕረ ልግበእ ኖሱ ክሉ ረእሱ ሰኒ ኢኮን እምብል ህሌነ። ሰምዐነ ህሌከ? ሰኒ ቱ ትብል ህሌከ ምን ገብእ ህዬ ሀድረት እንቱ እለ እሲትከ አልሕደግ ሕነ ዐዙማየ ክል ገዚፍ። ኢፋልየ፣ ኢፋልየ አነ እትሊ ዕምር እሊ፣ ሕድጎ ወዐዙመት ከጃህቱ እግልዬ፣ ከጃህቱ። ላኪን እለ አዳም ለልትሓደግ ሰበት በዝሕ ወለሕድጎ ህዬ መውሱም ሰበት አለቡ ምን ቃጥፋይት በዲር እናፋዕ እበ ዐልነ። አዜ ሐቆ አቤኮሙ ደሐን ነሐድጉ። በስ ነሐድጉ። ጀለ ጀላልከ ሞለ፣ ደሐንቱ፣ ደሐን ክሜ፣ ደሐንቱ በስ አዜ ለመትሐላዋሽከ ሰኒ ርያሙ ህሌነ፣ ርያሙ ህሌነ፣ ፍማምከ ህሌነ። ወእንተ ህዬ፣ እንተ ዳኢመን ፍክረት እንተ ለትመጽእ እበ ደም ጅልጥተ፣ ደም ሰምዐነ ህሌከ? ደም ጅልጥተ ፍክረትከ ግትአምሮ ለሀለ እግልከ። አደ አነ ክሉ ረእሱ ምስልኩም ይትገሰው ይማቅሬ። ሰምዐነ ህሌከ? እንተ ህዬ፣ ለበርናምጅከ ናይለ ዐዙመት ወናይለ ኩሉ ለሓስቡ ለህሌከ ፍህማሙ ህሌነ። እንተ ላኪን ምኒነ ተሐቤዕ ወደባድብ ወሰትር መስለከ። አዜ አነ እትለ እንደ መጽእ ንየትኩም ዐለት ህዬ ወበርናምጅ ምስልኩም ዐለ ህዬ ሰምዑነ ህሌኩም። አደ ላኪን ያኒ በጠልኩ። በስ፣ በስ፣ ኸላስ፣ ኸላስ። አሎ ሪሻይ። አሎ መርሐባ። መለይ ለዐዙመት እትለ እግል ኒደያቱ መሳኒቼ ኩለን እስእልተን ህሌኮ ግትአምር። ደሐን ደሐን፣ ዘይ ንሳ ጎማት ባትካም ሂሌናን ሐር ላኪን ለንዋይ ኬን ረክስ ልብሎ ህለው። እምበል ሀመ ሄኒ ዐድ ካምል ክፎ እንሰር ለገዝ። ኸላስ ደሐን መሽክለት አለቡ ለንዋይ ምን ኬን ልምጸእ አስቤዘት ላኪን እንሰር ረክስ። ሐረ እሎም ቪድዮ ለሰውሮም እትለ መዲነት ህለው። ወለአዳምነ ህይ መዲነትነ መጽአው ልዛወሮ። ወሕነ ህይ ፋሽ ወዕለት እንረክብ። ወለ ሐሁ ወለ እሙ ኢኮ ልግቦ። ሐንቲ ምሽክለት አለቡነ፣ እስክ ለመናሰበት ተምም እትሊ ፍንድቅ እንደ ጸብጠው ጸንሖ። እንደ እንቲ ፍንድቅ ትፈንድቀክ፣ ትፈንድቀክ። يا جماعة الخير بس. يا ولد أنا بنسأله. ألف على الحبيب. ሕነ ሐው ሕነ ወምን ሕድ ኢንሳለጥ። ወጎማትነ ወሾረትነ ሐቴ ተ። አነ ወድሕየ ከመ ለአምራም እንዴኩም ምን ሳባ ነቁጠት ናይ ድግሪ በማጽአ። አይ። ወአዜ ሐፍለት ውደ እግል ሐሰለ። ማሻአላ ወትባረከላ፣ ማሻአላ ወትባረከላ። ዕምሩ ልጠወል እንሻላ። አይወ። ዕምሩ ልጠወል። አይወ። አዜ እንተ ያዕኒ ለበርናምጅ ሉለ ሓሱብ ህሌከ ከፎ ከፎ ቱ። ለበርናምጅ ከም ቀደም ለገብአ ለኩል አዳም ወድያ ሐፍለት ዐባይ ጉደ ለሀደልዮ በስ ዐዙመት፣ ዐዙመት ዐባይ ጉደ ለሀደልዮ። ዐጀብ! ዐጀብ! እለ ህግየ ሰኒ ውጅህተ። ፋርስ፣ ሐዋኒት በዲር ኢትውዕል ተው ኢትፈትያ። ከደ ስምዐኒ። አዜ እንተ ለበርናምጅ ያዕኒ ከፎ ቱ እግል ነአምሮ ሕነ ሰነ እፍህመናቱ ወገለ ጾርነ እግል ኒጹር ያዕኒ። ከድም ከመ ለአምራም ህሌኩም። ለጅነ ማሻአላ 3.4 አምጽአ። አይወ፣ ስሜትነ ወቀለ ማሻአላ። ኖስ እለ ለአምጽአ የኔ ቀደም እለ ኖስ ዲበ እስረትና እሊ ቅያስ ልባጽሕ አለብነ ኩልኩም። ኩሉ። አይወ። አይወ፣ አለቡ ብለከ። እለ ጃፈረክ ሀይድ አለቡ። አዜ እንቱም አነ ገስለከ እለ ሕጻን እለ ሕኔት ነጌላይ ወጠሊተ ትባ። ገመል ለእስትሎ ብለከ፣ ገመል ሕረዶ እግሉ፣ ገመል። አይወ። ገድም ወገመል ልግበእ ወብዕራይ መለ። ለዐዙመት በስ ላዝም ትግበእ። ትግበእ፣ ትግበእ። ትግበእ። አነ ላኪን በስ እለ ዲበ ጻብጥ ሌኮ ለቡን ሰልፈት እግል ሕዘምኩም። አብሽር። አብሽር፣ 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 አብሽር በስ። እለ ገለ ከማን ሐስበ ሌከ ገበይ ላትአተ። እለ ኸዬ ወቀይ ክሊናቱ። አዜ ምነ ድካንዬ እብ ሰልፈት ለሐዜከ ንሰእ። ዛቱ ሱየት ብዙሕ ነሰ ከም የም ገብእ። ሰላዲ መግለ ሰልፈከ። ባረከለ፣ ባረከለ። የው፣ የው፣ የው ከፈት ከይደ ህሌኩም። እሊ ህግየ ልእሉ ትብሎ ህሌኩም፣ ያዕኒ ሰኒ ፋጥናሞ ህሌኩም ወክሱሰን እተ ክልኤ። ፋጥናመ ህሌና፣ ሰኒ ፋጥናመ ህሌና። እሊ ወድ ሆየ የቲም ቱ። ወአነ እንደ ሰለፍኮ ወትኮለፍኮ፣ እሊ ዐዙመት፣ በስ ላዝም ወድያ። በስ ላዝም። በስ እግል ወድያ። ከገደም ደሐን ያዕኒ አወል እንተ ሐቆ ሓስበ ህሌከ፣ ረቢ ልስዴ። ወለ ሕጣንመ ያዕኒ ላዝም ተዘይድ ተትሐዝዮ ትግበእ እሉ ሐቆ ትብል ህሌከ፣ በስ ሕናመ ያዕኒ ክቡታመ ህሌነ። ከበትናሃ አነ ምነ ጃይቼ። አማነ ህሌከ፣ ላኪን ምን ሐደመ ህለከ፣ ለዐዙመት እበ እስሉብ ወለገበይ ለሕነ ነሐርየ እበ ግድ ትግበእ በስ። እንቱም መጦርያህ ክባጥራም ህሌኩም፣ አብሽሮ፣ እበ እንቱም ተሐዝዋ ወትረድዋ፣ እበ እንወድያ፣ እበ እንወድያ አምሐዳር። የሐሪሻ፣ አብሽር በስ። የሐሪሻ ናስለከ። እለ ሕጻን፣ እለ ሕጻን እግል ተአምር ሕኩመት ምነ ለሐረው ወለት ዓመት እግል ለአብልዖቱ። ወሐሬን እተ ክልየት አተ ምን ገብእ ምንከ ለለሐዜ ሓጀት አለቡኒ። እንተ በስ አዜ ለምህመት ለናይከ ናይ እለ ለትወደ ህሌከ ዐዙመት ናያተ በስ። እግል መትለከ ሐተ ፈረት አለበ ኦል ዐጣል አነ ሼከ ሱቅ ኖሸ እንደ ሐሬኮ እግል አምጸኤቱ። ወብዳዐት ሄኒ ድካን ዐም ክሜል ምኑ ግን ንንሰእቱ እሊ ትተቀደምነ ለልብል ሀለ። ሰሜ ሌከ? እዜ እንተ በስ ለዐዙመት አዳም እዜ ከኬን ኢትንሶ ረቢ ፍረ። ለግዶር ሳልማ እታ። በስ ዐዙመትከ ነዝም ወግድ ሳልማ ምን እዘ እብስለ አዳም ለመክሱስ እለ ዕዞም ወግነ ዐዙመትነ ንነዝም እንሰል። እትለ። አይወ፣ እትለ። ከድም ስምዐነ ዘይ። ወትለ ትግበእ ወትሎሃ ለዐዙመት በስ እግል ትግበእ። ትግበእ፣ ትግበእ። ይተርፍ። ይተርፍ። አብሽር፣ አብሽር፣ አብሽር። ሼክ ሱቅ አብላ ወአነ አብላ ምስልከ ህሌ። ሐረ ስምዐኒ ሪሻይ። እሊ ደረሳይ ርኤከ ምነ እበይኑ ትወድየ እግሉ፣ ምስለ መልያሙ ውስናቱ ለትወድየ እግሉ ዝያደት ለውቁ ወተፈርሑ። በስ። አይወ። ከህተ ተሐይስ፣ አይወ። ህተ ተሐይስ። አይወ። በስ እለ ገአት ምን ገብእ፣ እለ ዐዙመት ወድሑከ ሪሻይ። በስ ክቡታመ ህሌነ። ከበትናሀ ረቢ ልስደ እንሻላ። አነ አደ ሽውየ፣ አይወ፣ አይወ፣ ጃነ ነፈር ኦሮ ለአተስል እቻለ። አቤ፣ እሎም እንደ ትከበትኮ እግል አቅብሎ። እሎ ትከበቶ። እሎ ትከበቶ። አይወ፣ አይወ። ሀሎ፣ ሀሎ፣ መርሐበ፣ መርሐበ። አይወ፣ በስ ጀማዐት እንሰር ኩልነ ምስልነ ህሌ። ውላድ ከምሰለ ሐይስ ቤለው። አቤ፣ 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 አቤ። እብ ገበይ ሃሽም ግጥስላቱ ቴልከኒ። በስ፣ በስ። አይወ፣ በስ አስኔኩም፣ በስ አስኔኩም፣ አስኔኩም። እለ እንቱም ሓስባም ሀሌኩም። ህተ ተሐይስ በስ፣ ህተ ተሐይስ። አይወ፣ በስ ሰኔት ገረመት። መዐ ሰላመ ወብዬ፣ መዐ ሰላመ። መርሐበ። አመሐዳር እብር ባርከ። ባረከለ ፊኩም። አነ ኖሱ ሃሽም አቤ ሰበት ዐለ። እንቱመ በስ ጊት እበው ይፈራሉ። ሃሽም በስ ኬን በሎ። ሃሽም ኬን በሎ ይትህደግ እቱ ሰማዕነ ሌከ። አዳይ ዐነ ኦሮት ጅናሁ ለትወቀለት ንቅጠት። ሐቆ አምጽአይ ዐኒ ከፎ ኢልትፎፈል። መትፎፋል ሌጠ እንደ ይገብእ ህዬ፣ ሆርያታት ወበርጅመ ወዴ። በርጅ፣ በርጅ በስ፣ አይወ። ላኢላሀ ኢለላህ። ሐዳር፣ ሐዳር። ዮም ምን ክርማንካ ገበ ቃንጽ ሌካ። ወዲር ለሐፍሎታት ወገሌ ተእዩድ ይዐልከ። አደ ከፎ አየድከ? እንተ ትተልሀሌከ በለይ። ሕጻን ያኒ ኑቅጠት ዐባይ እንደ አምጽአ ወቀደም እለ እትሊ ደዋይሕነ ለኢብጽሐት ነፈር ጀፈረ ለኢሽእግ እንጃዝ ከቢር ሐቆ አምጽአ ያኒ ከፎ ኢልትከበቶ። በርናምጅ ዐቢ ቱ እሊ። እለ ያ ጀማዐት አልኬር፣ እለ እምበል አብራሂም ፍጉራይ፣ እለ ምስትንክር እለ ዋደ እቡ በስ ኩሉ ኩሉ። የው፣ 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 ያ ጀማዐት አልኬር። እንቱ ቤልዩኩም፣ ሀ? ወጀል ያም 3.7 ንምጹ ይዐለ አፈት ራሳዕኩመ። ሐዳር፣ እለ ገጊቱ ማና ትፈህሚ ያለ ኩሉ። ሱብሓን አላህ ቃድር። ከሕነ ከፎ ንፍቀደክ ሚል። እንተ ያኒ እምበል ዐዛይም ለወዱ እሎም መላጥጥ እንዲኮን፣ ምዶል ዐዙመት ወደ ክም ፈቀድነ ወይንፈቀድነ። አደ ህዬ በስ ያኒ፣ ሕነ እሊ ሪሻይ እሊ መውዱዕ ናይ ወድሑ ክቡታሙ ህሌነ ወግል ንስደዮቱ በስ። ባረከላሁ ፊኩም። አይወ፣ አይወ። አብሽር በስ እሊ በርናምጅ እሊ፣ እሊ በርናምጅ እሊ ጦርከ በይንከ ኢኮን ጦርክና አትበስከ። አይወ፣ በስ ጃሂዚን፣ በስከ። ጃሂዚን። አይወ፣ ታታ በስ፣ ታታ። ሃሽም፣ ወ ሃሽም። ሰላም ዐለይኩም። መርሐባ ዐለይኩም ሰላም። ንዐንደ ይባህኮ ማለት ሌኩም። መርሐባ ቡ። መርሐባ። ሃይ፣ ሆ። ያ ሐዳር። ሃሽመ ገድም ሐቆ ማጽአ ሀላ። ኦሮተ ከሽቁለ አምር ሀለ ኢኮን፣ ንሕነ ገድም አምራም ህሌነ። እለ ይመ ሃሽም ሽቅሉ ሆ። አዜ ከቤ ሐዳር ምን ሐተ ሓጀት እግል እፋኔኩም፣ እለ ሕጻን እተ አካን ላታ ከዐሶት ኢተምጽኦ። ላ መረት ሐተ አዳም መግደረ፣ ባከ ግድረ። የው፣ የው፣ ስብሓን አላህ ቃድር። የው፣ ምን ሃሽም፣ በስ ሰላቴለ ዐዙመት፣ እትለ ሻንጠቱ ማጽባል። አነ ገድም ይበድ ሐንቱ ለመውዱዕ እንተ ለጀማዐት ያኒ ሰና አውድሖላ። ተማም፣ አውድሖላ። ተማም። ጠብዓን ሪሻይ። ኬን እግለ ወለ ሖሁ ዐዙመት እግል ሊዴ በርናምጅ ዐለ እግሉ መስለኒ። ለዐዙመት ሄኒ ኬን ተመት። ተመት? አይወ። ኩሎም ሓይሳም ውላለ ዐድ ለውላለ መሕበር ግሩሽ እንደ አትፋገረው ከእግለ ሕጻን ለትናፈዕ ላፕቶፕ ዛቦ እግሉ ወክፈት እግለ ድራሰት ለትገብእ እግሉ ቤለውኒ። ለላፕቶፕ፣ ላተ ላፕቶፕ በስ እግለ ድራሰቱ ለገብእ ዛቤናሀ። እግለ ጅማዐቼ ሽውየ ለክትበ ለለአምሮ ወለመጃላት ለሕጻን ለከስስ ለሐሩ እግል የለው ሰብለ ስቴሽኔሪ። አይ። ክምሰል አትመመው እግል ለቡናት። ልትረተብ ሀለ። ልትረተብ ሀለ። አይ። ወኬን ከማን ዲብለ ዐድ ሄኒ ናይ እሕትራም እግለ ጅና መድሐራት በሲጠት ገኒዴቱ ቤለው። ወዐዙመት ደም። ዐዙመት ኮገብ፣ ወለ ዐዙመትነ ከወድወ ህለው፣ ምን ጀማዐ ባለ ከሞትነ ሎም ጀማዐት ሎም ትብለሊ። ዐዙመትከ፣ ዐዙመትከ ደመር ሀድና። ዐዙመትከ ደምር ህደት ሼከሱ። እንተ ሪሻይ ህዬ ለዐዙመት ለናይ ወድሑከ ሳምዐነ ህሌከ እትለ ታመት ህሌ። ሸባባት ውላድ መሕበር ለናጅሓም እግለ ሐዎም ንቅጠት ለአምጸው እግል ልስተው ወእግል ለአናይቶ ዕንዱቃም ወብርንቶ ጋብኣም ህለው። አዘ እተ ረአስለ ግሩሽ ናይለ መሕበር ግሩሽ እንደ አትፋገረው እለ ላፕቶፕ እለ ዙብያም እግሉ ህለው ሰምዐነ ህሌከ ወእንተ ህዬ እንደ ነስአከሀ እተ እዴሁ እግል ተአብጽሐ ተ። እላ ተ ሽቁልከ በስ። እሎም ምን ቶም ወድሑዬ ሐልፎኒ። አነ ወድሑዬ ኖሼ እሸንኑ ወትሐበን እቡ። ዐዙመት አነ ወድያ እግሉ። ምን ቶም እሎም? ስማዕ ሪሻይ፣ እንተ ኢደሌከ እንዲኢኮን፣ መሕበርነ እግለ ውላድ ለፈዳብያም ወለኑቅጠት ለለመጥኦ ጀኒት እግል ልሳዕድ ወእግል ለአትናይት በርናምጅ አፍገረ። ሰምዐነ ህሌከ? እለ ላፕቶፕ ወለአክትበት ህዬ ጾር ናይለ መሕበር ቱ። አዘ እንተ ማል ብከ ምን ገብእ እብ አባን እተ መናበረቱ ስደዩ ወታብዑ። ላኢላሀ ኢለላህ አሕመድ፣ የው፣ የው፣ እለ ዐዙመት ተርፈት በህለት ቱ? አይወ፣ ተርፈት ለዐዙመት፣ ተርፈት። ዐዙመት ብላዕ ወስታይ፣ እብ ኔፍዓይ ወነውዕያይ ላቱ ሰዳይት እቡ ትቀየረት ከሊ። አዘ ለውላድ እግለ ሐዎም ኑቃጥ ለለመጽኡ ዳኢመን እግል ልስደው ወመጦሮም እግል ልብጠሮ ጃሂዚን ሀለው። አማነ ሌከ፣ አዘ እንተ ሪሻይ እንደ ግስከ እለ ሰዳይት ተበጽሕ። ወክሜል ወሼኮ ሱግ ህዬ ሰብ ብላዕ ወስታይ ሰበት እንቱም ታርፋም ሀሌኩም። ዐዙመት ተርፈት። ባረከለ ፊሆም። አሽነኖኑ ወሐበኑነ፣ ማሻአላህ። ፈኮም ምን ረቢ ልፈድው እንሻአላህ። ምን ከሳር ነጀውነ። አነ ህዬ እግል ወድሑዬ እስክ ለተምም እግል እስደዩ ወመዓነዊት እግል ህቡቱ። ወእለ ዐዙመት ነብረ ብላዕ ወስታይ ግረ እለ ተርፈት ስመ ገለደ ገብአት። ብራወ፣ ብራወ ሬሻይ። እለ ታና ሐዛና። ላኪን ብዝሓም ዐለው ያ ጀማዐ እግለ ለኢለሙረ። ብዝሓም ዋልዴን ዶል ለጀኒቶም ንቅጠት ለመጽኦተ በዳመት ክምሰለ ለሐስቦ ዐዙማት ወብላዕ ወሲቶ ወሐርቴን ለጀኒት ዲብለ ኮለጅ ክምሰል አተው ንርእዮም አለቡኒ። ተትሐዘ ለህሌት ላኪን ክምሰለ ፍራስ ውላድ ዐነ ለወደዋ ክምሰለ ናዮም ለአጀኒት ኮለጅ ክምሰል አተው አስክ ልትደሐሮ ራቀቦቶም ወሰደይቶም ተ። በስ፣ በስ ይበ፣ በስ ምራድኩም ርከቡ። ያ ጀማዐት አልኬር፣ ያ ጀማዐ ሕነ ከፎ እንረክብ ህሌነ። እግል ረአው እየ ወስምዑ እየ ለገብእ ዐዛይም ኬን ኒበሉ ነአብጥሮ እምብል ህሌነ። ሳምዑነ ህሌኩም? ውላድነ ምን ደረጀት ዲብ ደረጀት እንከፎ ልትዐደው ወእብ ከፎ ልትዋቀሎ እግል ንክደም ሀላነ። ሳምዑነ ህሌኩም? እግልሚ ህቶም ሙስተቅበልና ቶም። ሙስተቅበልነ ህዬ፣ ሙስተቅበልነ እብ ሐቴ ዐዙመት ወክልኤ ዐዙመት ለልትቀየም እንዴ ኢገብእ፣ ሚ ከምሰል አስተስመርነ ዲቦም እግል ነአምር ወእግል ንቀይም ሀለ እግልነ። እግልሚ፣ እሊ ናይ ዮም እስትስማር ፈጅር ለልአሸነነ ወመንበረትነ ለልአሰኔ ሰበት ገብአ። ወደሐንኩም ወሰላመትኩም። ባረከ አላህ። ባረከ አላህ።